ଯା ସେଇଠି ବସିବୁ ଯା। ଗୁଗୁ, ଏଇଠିକି ଆ। ଫଟୋ ଉଠେଇବୁ ଆ, ଜଲ୍ଦି ଜଲ୍ଦି ଆ। ଦୂଳେ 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 ଦୂଳେ। ଭିଡିଓ ହଉଛି ବା, ଯା, ଭିଡିଓ ହଉଛି, ଜଲ୍ଦି ଯା। ଜେଜେ କହୁଛ, ଜେଜେ ପାଖକୁ ଯା। ଗୋଟେ ବଡ଼ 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 ଆତର୍ଷକରେ ପିତୃ ଦେବଦାସ ପିଣ୍ଡୁ ନୁହ, ହଁ, ଲେପ ଆକାଶ ପିଣ୍ଡୁ ନୁହ, ବାହାର ପାଣ୍ଡର ପିଣ୍ଡ ପୁରିତ ପୁଷ୍ପାୟ ବସରେ ନମସ୍କାର ବିଷ୍ଣୁମୟ। ଆତର୍ଷକରେ ପିତୃ ଓ ବୀରଦେବାସୁ ଧୂପ ନମଃ। ବୀରଦେବାସୁ ଏଠି, ବୀରଦେବାସୁ ଧୂପ ନମଃ, ଏଠି ଧୂପ ନମଃ। ପିତାମହ କୁଚଦେବସୁ ଧୂପ ନମଃ। ଅପିତାମହ ସୁବର୍ଣ୍ଣ ଦେବସୁ ଧୂପ ନମସ୍କାର ବିଷ୍ଣୁମୟ। ପାଞ୍ଚ ଦିଅ। ଆତର୍ଷକରେ ପିତୃ ବୀରଦେବସୁ ଦୀପ ନମଃ। ପିତାମହ ଦେବସୁ ଦୀପ ନମଃ। ଅପିତାମହ ସୁବର୍ଣ୍ଣ ଦେବସୁ ଦୀପ ନମଃ ନମସ୍କାର ବିଷ୍ଣୁମୟ। ପାଞ୍ଚ ଦିଅ। ଆତର୍ଷକରେ ପିତୃ ପିତାମହ ପିଣ୍ଡ ପିଣ୍ଡ ଅମୃତ ନୟ ସ୍ୱାହା। ବାଁ ହାତ। ଓಂ ପ୍ରାଣାୟ ନମଃ, ଅପନାୟ ନମଃ, ବ୍ୟାନାୟ ନମଃ, ଉଦାନାୟ ନମଃ, ସୁବର୍ଣ୍ଣ ନମଃ। ଆତର୍ଷକରେ ପିତୃ ବିହରଦେବ, ପିତାମହ ସୁବର୍ଣ୍ଣଦେବ, କୃତଦେବ, ପିତାମହ ସୁବର୍ଣ୍ଣଦେବ ପିଣ୍ଡ ଅମୃତ ନଦୀ ସ୍ୱାହା ନମସ୍କାର ବିଷ୍ଣୁ ବାୟ। ଅଳେଇଛି ଗୁଜରାତି ଲବ ଗୁଡ଼ାଏ। ବିହରଦେବ ପିଣ୍ଡପୁରୀ ମୁଖବାସ ମୁଖବାସ ନମଃ। ପିତାମହ ଦେବ ପିଣ୍ଡପୁରୀ ମୁଖବାସ ନମଃ। ପିତାମହ ସୁବର୍ଣ୍ଣ ପିଣ୍ଡପୁରୀ ମୁଖବାସ ନମସ୍କାର ଏସବୁ ବିଷ୍ଣୁ ବାୟ। ଓಂ ବନେ ଗୁରୁ କୃପା ଗୋବର୍ଦ୍ଧନ ପିତୃତମାଗତି। ପାତି ପାଣି ଛୁଇଁ ଦିଅ। ମଝି ପିଣ୍ଡ ଧର, ମଝି ପିଣ୍ଡ ଶୁଙ୍ଘି ଦିଅ। ଓಂ ବିଷ୍ଣୁ ବାୟ। ତାଙ୍କୁ ଶୁଙ୍ଘ। ଓಂ ଆଦିତ୍ୟ ବାୟ, ତାଙ୍କୁ ଶୁଙ୍ଘ। ଓಂ ରୁଦ୍ର ବାୟ। ଧୋଇ ଦିଅ। ବାଦ ସର୍ବଲୋକ ସବୁ ଘର ଥୁଆ ହେଇଛି, ଅନ୍ୟ ଘର ପୂଜା କରିଦେବ ଠାକୁରଙ୍କ ଘରେ। ଓಂ କୁଶ ଓಂ କୁଶଦୟଂ ଗୋମୟଂ ଉଦକ ଉଦପାତ୍ରଂ ଉଦପାତ୍ରଂ ତଦ୍ଭାବେ ବଜ୍ର ତଦ୍ଭାବେ ବଜ୍ର କୁଶତୟଂ। ପ୍ରଥମ କୁଶ ପରିମୁଷ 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 ଗୋମୟ ଉପଲକ୍ଷ ଲିଖ ଅଭିଚ ସଂସ୍କାର।